ໝູກະທະໝູກະໄຈກັນອີກແລ້ວຈ້າພີ່ນ້ອງ, ຮ້ານເກົ່າຮ້ານເດີມ ເລາະໜ້າຄາເຟ. ຮູ້ສຶກວ່າຕິດໃຈນ້ຳຈິ້ມເພິ່ນເນາະ ກະເລີຍຫຼົບມາຊ້ຳອີກ. ແຕ່ວ່າມື້ນີ້ເຮົາບໍ່ໄດ້ມາສອງຄົນເດ້ ລາກເຈ້ປູມານຳເນາະ, ຕົວະເຂົາມານຳຈົນໄດ້. ບໍ່ໄດ້ຕົວະມາທຳມະດາ, ຕົວະມາລ້ຽງພ້ອມເດ້ນີ້, ເພາະວ່າຮ້ານເພິ່ນເຂົ້າຮ່ວມໂຄງການໄທຊ່ວຍໄທພລັສ, ເຈ້ປູລາວມີສິດເນາະ, ລາວກະເລີຍຊິມາລ້ຽງ. ແລ້ວກະອີກຢ່າງໜຶ່ງ ປາກົບໄປໃສ່ປຸ໋ຍຊ່ອຍເພິ່ນເນາະ, ເພິ່ນກະເລີຍຊິມາລ້ຽງເນື້ອຍ່າງເປັນການຕອບແທນ. ຄັນຊິວ່າຕົວະກະຄືບໍ່ແມ່ນ ເພາະວ່າເຂົາເຕັມໃຈຈ່າຍຢູ່ແລ້ວ. ບັນຍາກາດໃນຮ້ານກະດີແທ້ດີວ່າ ມີສຽງເພງເບົາໆ ເປີດຊິວໆ ອຸ້ຍ ເຂົ້າກັນດີເລີຍລະກັບການກິນເນື້ອຍ່າງ. ໄຟໃນເຕົາກະທຳງານດີຄັກ ເຮັດໃຫ້ບໍ່ຂາດຄຳຈັກເມັດ. ເວລາທີ່ເຮົາກິນເນື້ອຍ່າງເນາະ ຄັນໄຟມັນບໍ່ເຮືອງນີ້ ມັນຊິເບິດອັດຖະລົດໃນການກິນເລີຍເດ້, ມັນຊິເສຍອາລົມໄປເລີຍ. ແຕ່ວ່າຮ້ານນີ້ບໍ່ເຄີຍພໍ້ຈັກເທື່ອເດ້ລະ, ມາສອງເທື່ອແລ້ວ. ຕິດໃຈນ້ຳຈິ້ມເພິ່ນກະປານນັ້ນເດ້ພີ່ນ້ອງ, ມັນແຊບອີ່ຫຼີ, ທຸກຄົນຕ້ອງໄປລອງເບິ່ງແລ້ວລະ, ໂດຍສະເພາະນ້ຳຈິ້ມສຸກີ້ ແລ້ວກະນ້ຳຈິ້ມຊີຟູດນີ້ກະຈີດຈາດຖືກໃຈສຸດໆ. ກິນຄາວແລ້ວກະຕ້ອງກິນຫວານ, ທາງຮ້ານເພິ່ນກະຍັງມີບໍລິການນ້ຳແຂງໃສຟຣີພ້ອມເດີຈ້າພີ່ນ້ອງ. ກິນແລ້ວກະຊິໄປເຊັກບິນຫາເມືອກ່ອນ, ບາດນີ້ຕາຊິຫຼັບແລ້ວ ບໍ່ໄຫວລະ, ກິນອີ່ມແລ້ວກະຢາກນອນ.